ສະບາຍດີພີ່ນ້ອງ. ບໍ່ເກີນນີ້. ສະບາຍດີພີ່ນ້ອງ ຜູ້ທີ່ເຂົ້າມາເບິ່ງຊ່ອງເຮົາ. ເຂົາຕັດຂາລາຍອອກ. ມື້ນີ້ບໍ່ໄດ້ໄປໃສພີ່ນ້ອງ ດຽວຊິຕິດວາວຖ້າລົມໄວ້ນະ ຢູ່ໄຮ່ດິນຢູ່ບ້ານນະ ໄຮ່ດິນຢາງພີ່ນ້ອງ. ກໍເລີຍໄດ້ຕິດວາວແດ່ ແລ້ວກໍຊິມາຕິດວາວເລີຍມື້ນີ້ ຕິດວາວອັນເຈ້ຍກະດາດເຮົານີ້ແຫຼະ. ອັນນີ້ຈະເປັນກະດາດຂອງລາວ ກະດາດອັນຊີມັງ ຊີມັງແດງ ອັນໂຕນີ້ຂອງໄທ ຂອງໄທກັບຂອງລາວເຮົານີ້ຊິແຕກຕ່າງກັນໄດ໋ພີ່ນ້ອງ ເພາະວ່າຂອງໄທເພິ່ນຢາກໜາກວ່ານະ ຫັ້ນເດ ກະດາດນີ້ໜາ ແລ້ວກໍຢາກທົນກວ່າເດ້. ອັນໂຕຂອງລາວເຮົານີ້ຢາກບາງໆ ແດ່ໜ້ອຍໜຶ່ງນະ. ຊິຕິດໃສ່ວາວຈຸລາໂຕລຳເຮົາເຮັດໃໝ່ພີ່ນ້ອງ ໃສ່ປະກັບຮຽບຮ້ອຍເດ້. ຕັດບັນຫາການຂາດພີ່ນ້ອງ ເຮົາກໍເລີຍອັນ ເອົາອັນນີ້ໃສ່ເນາະ ໝາຍເອົາສາຍພານລົດເລີຍນະ ມາໃສ່ໃນນີ້ ເວລາມັນຕົກ ມັນອັນ ຫົວມັນສັກລົງນະ ມັນຈຶ່ງບໍ່ຄ່ອຍຂາດນະ. ອັນນີ້ທາງນີ້ກໍ ໃສ່ເອົາໃນຫົວເສື້ອຍາວນີ້ ໂອ້ຍ ແກະສະຫຼັກແດ່ໜ້ອຍໜຶ່ງ. ໂຕນີ້ ກາງມັນນີ້ບໍ່ສ່ຳຮອດນິ້ວ ອັນ ນິ້ວກ້ອຍສ່ຳໃດພີ່ນ້ອງເອີຍ 120 ເຊັນພີ່ນ້ອງ ວາວໂຕນີ້ນະ. ລົມກະຈັກແນວໃດໄດ້ມານີ້ ລົມຢູ່ພຸ້ນ ປາຍໄມ້ກໍປິວເວິງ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 . ດຽວຕິດເລີຍ ເຮົາຕິດກາງຄືນນະ ມັນຕຶງໂພດ ເວລາມັນຖືກແດດຍາມມາເຊົ້າມາແລ້ວ ຈັກມັນຕຶງແນວໃດເດ້ ມັນຕຶງແບບ ມັນດຶງໄມ້ເຂົາເລີຍນະພີ່ນ້ອງ ມັນບໍ່ງາມນະ ມັນຕຶງແບບບໍ່ງາມເລີຍ. ເຮົາຕິດຊ່ວງອັນຍາມແລງ ຫຼືວ່າຍາມເຊົ້າມານີ້ ມັນຕຶງເປັນຕາເບິ່ງແດ່ ແລ້ວກະມັນບໍ່ຄ່ອຍດຶງ ກະດາດມັນບໍ່ຄ່ອຍດຶງໄມ້ເຂົາຫຼາຍນະ. ໄປ ດຽວຕິດເລີຍ ເອົາຫີນອັນນີ້ເຕັງໄວ້ ກະດາດຢັບແດ່ ເພາະເພິ່ນເອົາຂຶ້ນມາໃຫ້ນະ ເພາະວ່າຢູ່ໃນວັດນະ ເພິ່ນເຮັດອັນນັ້ນນະ ເພິ່ນປູທາງນະ ເວລາອັນຍາດໂຍມລົງອັນ ໄປຕັກບາດທຳບຸນຊ່ວງຝົນນະ ມັນຈຶ່ງບໍ່ເປື້ອນ ເວລາເຮົາຍ່າງອ້ອມວັດຫັ້ນນະພີ່ນ້ອງ ທາງໃນວັດຫັ້ນນະ ເວລາເຮົາຈຶ່ງມີບ່ອນນັ່ງນະພີ່ນ້ອງ. ອັນນີ້ເຮົາຂຽນໄວ້ ເພາະວ່າມັນໄມ້ຈີກເດ້ ໄມ້ມັນແຫ້ງ ເຮົາເລີຍຂຽນໄວ້. ກາວນີ້ 2 ປີແລ້ວເດ້ພີ່ນ້ອງເອີຍ ປຸກໃຫຍ່ນະ ເອື້ອຍນ້ອງແຫຼະກໍບອກໄວ້ ກໍໄດ້ເງິນກໍປ່ຽນເອົາເສັ້ນຕົວມັນໃສ ໄປຂາຍທີ່ລາມັນ ລາຄາມັນກໍຈະບໍ່ຫຼຸດເທົ່າຫຼາຍ ຄິດເອົາແຕ່ວ່າ ດຽວຖ້າໄປຫາເຫຍື່ອໄດ້ ເຮົາຈຶ່ງໄປອັນນັ້ນ ພັນນັ້ນແຫຼະ ໝື່ນໜຶ່ງກໍຍັງບໍ່ໄດ້ ໄປລົງໃສ່ເບັດບ່ອນເກົ່າເຮົາ ຍາຍໄຜ່ໄດ້ 20 ປາຍລ້ານເດ້. ຍາຍໄຜ່ມັນທຳມະດາເດ້ ຍາຍໄຜ່. ເນາະ ສະບາຍດີອີກເທື່ອພີ່ນ້ອງ ສະບາຍດີພີ່ນ້ອງຝັ່ງໄທ ພີ່ນ້ອງຝັ່ງລາວ ຜູ້ທີ່ເຂົ້າມາເບິ່ງຊ່ອງເຮົາຄືເກົ່ານະ. ຊ່ວງນີ້ຜະລິດວາວດຸແດ່ພີ່ນ້ອງ. ກະດາດໂຕນີ້ຢາກບາງນະພີ່ນ້ອງ ມັນເປັນກະດາດຂອງລາວເຮົາ ແຕ່ກະດາດຂອງໄທນີ້ຢາກໜາ ແລ້ວກະຫຍາບແດ່ ບໍ່ຢາກຂາດປານໃດ. ເຮັດກົ້ນໂຕດໆ ມັນຈຶ່ງງາມ ສຳລັບເຮົາດອກ ສຳລັບບາງຄົນກໍບໍ່ຮູ້ເນາະ ແຕ່ລະຄົນມັນກໍມັກບໍ່ຄືກັນຫັ້ນນະ. ດຽວໄລ່ແຕ່ພີ້ໄປພີ່ນ້ອງ. ໄລ່ແຕ່ພີ້ໄປຫາປາຍມັນ ມັນຈຶ່ງບໍ່ຄ່ອຍຍໍປານໃດ. ເຮົາກໍລີດເຂົ້າໄປໃນແຈມັນ ແລ້ວໃຫ້ມັນລະອຽດແດ່ໜ້ອຍໜຶ່ງນະ. ຕົວນີ້ມັນຍາວໂພດ ເສັ້ນມັນຍາວ ຕັດອອກນຳ. ກະດາດບາງນີ້ມັນຊິຕິດງ່າຍໜ້ອຍໜຶ່ງ. ແຕ່ວ່າໂອກາດມັນຕົກລົງມານີ້ຂາດໄວອີກເດ້. ຖ້າໂຕໜານີ້ ກະດາດຂອງໄທເຮົານີ້ ມັນຊິອັນນັ້ນກວ່າ ມັນຊິນານຂາດ ເວລາມັນຕົກລົງມານີ້. ດຽວເຮົາຊິຕໍ່ກະດາດກ່ອນພີ່ນ້ອງ ເພາະກະດາດອັນນີ້ມັນບໍ່ພໍເດ້. ແມັດ 20 ນີ້ ຖ້າເອົາຄັກໆນີ້ໃຊ້ກະດາດຢູ່ສາມແຜ່ນ ຖ້າກະດາດເຮົາໃຫຍ່ນີ້ນະ. ນີ້ ເຮົາຊິທາກາວໃສ່ໂຕນີ້ນີ້ ໃສ່ໂຕກະດາດຂອງໄທນີ້ ແລ້ວກໍເອົາໂຕນີ້ແປະລົງນີ້. ເດ້ ບ່ອນເຮົາມາກໄວ້ຈຸດແດງໆນີ້ພີ່ນ້ອງ ມັນຈຶ່ງບໍ່ໄດ້ໃຊ້ກາວຫຼາຍນະ. ໃຊ້ມືມັນຈຶ່ງງ່າຍ. ນີ້ຮອດຈຸດມາແລ້ວ ມືມັນຖະໜັດດີນະ. ເປັນຫຼອດອີກ. ຈົ່ງຊົນມັນໄວ້ບໍ່ຫຼາຍ. ຄ່ອຍລີດໆເຂົ້າກັນ. ມັນຍັງລົງບໍ່ຄັກ ຄ່ອຍໆລີດສົ້ນມັນເຂົ້າ. ເອົາກະດາດມັນຖືກກາວແລ້ວມັນບໍ່ສຸມໂລດເດ້ ມັນຕ້ອງປະມານ 4-5 ວິມັນກະສຸມເນາະ. ຖ້າກະດາດບາງມັນກະສຸມໄວ, ຖ້າກະດາດໂຕມັນໜາໆນີ້ມັນກະນານສຸມ. ຖ້າມັນສຸມມັນກະຕິດໄວ, ຖ້າວ່າກະດາດບໍ່ສຸມນີ້ກະນານຕິດແດ່. ກະດາດໂຕບາງໆນີ້ຖືກຝົນນີ້ ສ່ຳໃດສ່ຳໜຶ່ງມັນກະຢາກໄປໂລດເດ້ ກະບໍ່ໄປໄວ. ສຳລັບກະດາດຂອງໄທນີ້ພີ່ນ້ອງ ຖືກຝົນບັກແຮງໆໜຶ່ງ ຊ່ວງເຮົາປ່ອຍອັນ ະຍາມກ່ຽວເຂົ້ານະ ບໍ່ໄປເດ້ ບໍ່ຂາດເດ້. ແຕ່ວ່າຖືກຝົນແລ້ວມັນຊິຍານນະ ຖືກແດດມັນກໍຈະຕຶງ. ດຽວເຮົາປີນຂຶ້ນມາ ມາລີດສົ້ນມັນອີກ ຂ້າງເບື້ອງນີ້ອີກ ມັນຍັງແຈບກັນບໍ່ຄັກ ໃຫ້ມັນເຂົ້າກັນຄັກໆນະ. ດຽວເຮົາຊິຕັດເອົາກະດາດໂຕຂ້າງສີຂາວນີ້ມາຕໍ່ຂ້າງນີ້ອີກເນາະ ເພາະວ່າສົ້ນຂ້າງນີ້ມັນຍັງເຫຼືອຫຼາຍຢູ່ນະ ມັນຍັງເຫຼືອຫຼາຍຢູ່ ເຮົາຊິຕັດເອົາມາຕໍ່. ດຽວຕັດກ່ອນ. ເຮົາຕໍ່ໃຫ້ມັນແຫ້ງ ມັນແຫ້ງໄວ ເຮົາກໍຕັດມັນກໍຂາດງ່າຍ. ຖ້າກະດາດໜານີ້ມັນບໍ່ແຫ້ງ ເວລາເຮົາທາກາວລົງແລ້ວເຮົາໄປຕັດນີ້ ມັນຊຸ່ມໆນີ້ບໍ່ຢາກເຂົ້າເດ້ພີ່ນ້ອງເອີຍ. ຖ້າເຮົາເຄີຍຕິດມາດອກ. ເປັນທີ່ຂາດ. ນີ້ ເຫັນນະ ງາມເດ້ບັດ ທາກາວແລ້ວຮຽບຮ້ອຍນີ້ ເຮົາຊິຕໍ່ນີ້ ລອດພື້ນ. ສົງໄສຈະເປັນ 4 ໂມງແລ້ວນີ້ ການເລີ່ມຮຽນແລ້ວ ໜ້າຈະ 4 ໂມງແລ້ວ ຫຼານເພິ່ງມາແຕ່ໂຮງຮຽນ. ເຮົາບໍ່ຢາກປີ້ນ ເຮົາກໍລີດມາທາງພີ້ກໍໄດ້ນີ້ ເຮົາຢາກປີ້ນມັນກໍໄດ້ຄືກັນ ມາລີດ ລີດ ລີດໃຫ້ມັນຕິດກັນໄວນະ. ຮຽບຮ້ອຍ. ດຽວຖ້າເບິ່ງຕອນແລ້ວພີ່ນ້ອງ ມັນຊິອອກມາເປັນໜ້າຕາແບບໃດ. ຫຼັງຈາກນັ້ນເຮົາກໍຊິເລີ່ມຕິດເດີພີ່ນ້ອງ ເຮົາທາກາວແລ້ວຮຽບຮ້ອຍ. ໄດ້ແຕ່ອັນພີ້ມັນມາແຫຼະ. ເຮົາບໍ່ຕ້ອງຕິດໃຫ້ຕຶງປານໃດກໍໄດ້ ເພາະວ່າແນ່ນອນເຮົາເອົາໄປຊິດໃສ່ ເອົານ້ຳຊິດໃສ່ແລ້ວ ມັນຊິຕຶງເອງມັນດອກນະ. ສຳລັບມືໃໝ່ນີ້ ຜູ້ທີ່ວ່າເພິ່ນບໍ່ເຄີຍຕິດນີ້ ເຮົາຕ້ອງຕິດກະດາດກ່ອນນະ ເຮົາຕ້ອງມາຕໍ່ກະດາດໄວ້ກ່ອນ ປະມານ 30 ນາທີ ເພື່ອໃຫ້ມັນແຫ້ງນະ ເພາະເພິ່ນຍັງບໍ່ຮູ້ເຕັກນິກການຕິດນະ ສຳລັບຜູ້ບາງຄົນດອກ. ແຕ່ສຳລັບເຮົານີ້ ເຮົາເຄີຍຕິດມາຫຼາຍໂຕແລ້ວ. ກະດາດມັນກໍຢາກຫຍໍ້ນີ້ ມັນບໍ່ແມ່ນກະດາດໃໝ່ນະ ກະດາດທີ່ວ່າເຄີຍຜ່ານການໃຊ້ງານມາແລ້ວ. ມືໃໝ່ນີ້ເຮົາຕ້ອງເອົາກະດາດມາ ແລ້ວກໍວາງຊິ້ນງານໃສ່ ໃຫ້ມັນໄດ້ຂະໜາດເທົ່າທີ່ເຮົາຕ້ອງການ ແລ້ວເຮົາກະຕໍ່ຊິ້ນງານ ຕໍ່ກະດາດນະ ເອົາຊິ້ນງານວາງລົງ ແລ້ວກະຕໍ່ກະດາດມັນ ແລ້ວກະປະໄວ້ຈັກ 1 ຊົ່ວໂມງພີ່ນ້ອງ ມັນຈຶ່ງຊິຕິດງ່າຍເດ້. ຖ້າວ່າເຮົາຕິດໄປໂລດນີ້ ກະດາດມັນຊຸ່ມນະ ມັນຕັດບໍ່ຢາກຂາດນະ. ບາງຄົນກໍວ່າມັນຕັດບໍ່ເຂົ້າ ກະດາດມັນໜຽວເດ້ ກະດາດພວກນີ້. ເຮັດເປັນທີ່ຮຽບຮ້ອຍພີ່ນ້ອງ ໜ້າຕາກໍຊິອອກມາປະມານນີ້ ຕິດພ້າວແດ່ ເດ້ ເວລາເຮົາຕັດນີ້ມັນບໍ່ຈະຄ່ອຍໂອເຄປານໃດ ແຕ່ກໍຖືວ່າໄດ້ຢູ່ນະ. ທາງເທິງນີ້ຈະເປັນກະດາດບາງ ທາງລຸ່ມນີ້ຈະເປັນກະດາດໜາໆແດ່ ຂອງໄທຕົວນີ້. ນີ້ຂອງລາວເຮົາເອງ ສັບສີເລັກນ້ອຍນະ. ຫົວນີ້ຍັງບໍ່ແລ້ວເດ້ ດຽວແລ້ວເຮົາຈຶ່ງຕໍ່ໃສ່ໃໝ່. ຍັງຊິໄປອັນນັ້ນຢູ່ ຫາຍຖົງຢູ່ ຫາຍຖົງດິນຢາງຢູ່. ໂຕໃໝ່ເດ້ອັນນີ້ພີ່ນ້ອງ ບໍ່ແມ່ນໂຕເກົ່າເດ້. ໂຕເກົ່ານະ ເຮົາຈີກກະດາດອອກແລ້ວ ແຕ່ວ່າຍັງບໍ່ໄດ້ຕິດນະ. ດຽວຖ້າທາງເບິ່ງແນວວຽກກ່ອນ. ຢູ່ບ້ານບາດນີ້ກໍເລີຍມາຖືໂອກາດຕິດວາວໃຫ້ເບິ່ງນະ. ສຳລັບນ້ອງໆ ຫຼືວ່າຜູ້ໃດຊິຕິດບໍ່ເປັນ ມາເບິ່ງຄລິບເຮົາກໍອາດຈະຕິດເປັນກໍໄດ້ພີ່ນ້ອງ. ເພາະວ່າວິທີການຕິດແຕ່ລະຄົນນີ້ກໍບໍ່ຄືກັນເດ້ພີ່ນ້ອງ. ຕິດກະດາດນີ້ ເຮົາຕິດຊ່ວງກາງຄືນນີ້ ເວລາມັນຕຶງນີ້ ຍາມມາເຊົ້ານີ້ ມັນຈະຕຶງ ມັນຈະດຶງໄມ້ເຂົ້າແຮງ ໄມ້ມັນຈະຫົດເຂົ້າແຮງນະ. ຖ້າວ່າເຮົາຊິຕິດຊ່ວງກາງວັນ ຫຼືວ່າກາງເວັນນີ້ ເວລາມັນຕຶງແລ້ວມັນຈະດຶງໄມ້ເຂົ້າບໍ່ແຮງນະ. ມັນກໍຈະຢັບໆໜ້ອຍໜຶ່ງ ແຕ່ວ່າກໍບໍ່ເປັນຫຍັງນະ. ແລ້ວເຮົາກໍເອົານ້ຳສີດໆໆ ມັນກໍຕຶງ ມັນກໍລະອຽດນະພີ່ນ້ອງ. ຖ້າເບິ່ງຄລິບເຮົາກະ ເບິ່ງຄລິບເຮົາຄລິບນີ້ກະ ວິທີການຕິດວາວສຳລັບຜູ້ໃດທີ່ບໍ່ເປັນກະ ຖ້າໄດ້ເບິ່ງຄລິບເຮົາໄປກະບໍ່ເປັນໜ້ອຍກະໄດ້ເປັນຫຼາຍແຫຼະໜ້ອຍໜຶ່ງນະພີ່ນ້ອງ. ສຳລັບຄລິບນີ້ກະໄວ້ສ່ຳນີ້ພີ່ນ້ອງ. ດຽວພົບພໍ້ກັນຄລິບໜ້າພີ່ນ້ອງ. ຫຼານເພິ່ນຂົນດິນຢູ່ຂ້າງຫຼັງຫັ້ນ ຍາມມື້ແລງເພິ່ນເລີກໂຮງຮຽນມາ ເພິ່ນຊ່ອຍແມ່ເພິ່ນນະ. ດຽວຖ້າລໍລຸ້ນ ຖ້າບາດລົມມາພີ່ນ້ອງ. ບາດລົມມາມັນຊິເປັນຈັ່ງໃດນະ ມັນຊິວ່າແຂງກໍບໍ່ແຂງນະ. ເດ້ ເບົາດີເດ້ຄັນນີ້ ເພາະວ່າເອິກກາງມັນນີ້ບໍ່ຄ່ອຍໜັກປານໃດ. ແມັດ 20 ພຽງນີ້ແຫຼະ. ບາຍບາຍ ດຽວພໍ້ກັນຄລິບໜ້າພີ່ນ້ອງ. ຢ່າລືມຝາກເປັນກຳລັງອົກກຳລັງໃຈໃຫ້ເຮົາແດ່ເດີເນາະ. ແລະທີ່ສຳຄັນຢ່າລືມກົດກະດິ່ງພີ່ນ້ອງ ເພື່ອຊິບໍ່ພາດຄລິບໃໝ່ໆຈາກເຮົາອີກເນາະ. ວ່າຊິເປີດ ດຽວພໍ້ກັນຄລິບໜ້າ. ບາຍບາຍ ສະຫວັດດີຄັບ.